हैप्पी बर्थडे। वाव, ये सब नहीं जी? क्या गेट दिस? कूल, नाइस। कैरेट सस्तु नहीं सा? कैरेट अस्सी। ऐसा जाने और प्रेस कर। और प्रेस कर। या। जूस एक लाइक तरह का तर। लेमन। लेमन? पिंक लेमन? Cool. Now you got one nice lemon. Just have to. Now first. Daddy. लेमन बना? लेमन जूस से तरह बना हुआ है सर। लेमन बना हुआ है नहीं? या वी आर क्रिएटिंग लेमन हियर। राइट, यू आर राइट। नाउ फ्लावर बना। फ्लावर बने यू गॉट अ नाइस पाइनएप्पल। देखिए सर पाइनएप्पल के अंदर जी रर मामा देखी सर। ओके नाइस सिस्टर्स पाइनएप्पल। ओके नो ये तो फ्रूट स्लाइसेस बनो जो पाइनएप्पल फ्रूट स्लाइस। सो कैरट्स एंड पाइनएप्पल एवरीथिंग शुड गो हियर। ओके नाउ ऑरेंज बना दो लाइसा। देखिए तो ऑरेंज देखिए नाइस ऑरेंज। नेक्स्ट स्टार नष्ट कर दूँ? नष्ट नहीं नष्ट है नहीं नष्ट। टिंकल टिंकल हाँ टिंकल टिंकल लिटिल स्टार। टिंकल टिंकल हाँ और यूँ नहीं क्यों यार अरे की फोड़ में भी जाना है। अंकल अंकल ग्लास ग्लास है ना इसे ग्लास पर दी था दी चली इस तरह कौन कौन फाइनल है बना हल्ला Hi friends, welcome back to my channel. This is Sophie. I hope you are doing really, really great. Ma puppy, do. Thank you. Hi friends, friends. तो आमे भी जॉनी रो बर्थडे पार्टी रे जाऊ छु। जॉनी हो जे इसारा सांग अपन माने थे से भाव जों कर सानो पो तारा जे बर्थडे अछि तो कोन कोन हो छि देख पैकिंग चले छि अभी का। ओके तो अगर तार गिफ्ट पैक हो छि एटा ओडे तार बॉयस जस्ट 4 वर्ष होला तो 4 प्लस रो ओडे गेम ओडे 6 प्लस रो गेम दी भाई अछन ना तो आउ छोटो छुआ को बही बहुत दरकार जत्ते बही पढ़िबे सत्ते भल तो बही नै छि बुक्स कोटे गोटे ड्रैगन पुपलेटा आउ चॉकलेट्स कैंडीज गिफ्ट रैप तो गोटे पैक हम ईसा मु रेडी हबु जाकर घर देखा कर बर्थडे सेलिब्रेशन केमती कौन करना आप कथ ईसा तार गिफ्ट पैक सब बाहर करदे
ସିଏ ଭାଉଜ ସବୁ ତା ପାଇଁ ଆସିଛି ଭାଉଜ ବହୁତ ଭଲସେ କରନ୍ତି ତ ଚାଲନ୍ତୁ ଆଜି କୋଭିଡ ସକାଶେ ସେ କାହାକୁ ଡାକନ୍ତି ଜଷ୍ଟ ଆମ ଫ୍ୟାମିଲି ଡାକିଛନ୍ତି କାହିଁକିନା ଜର୍ନି କହିଲା କେବଳ ଇଶା ଦରକାର ତ ଚାଲନ୍ତୁ ସେ ସାତଟା ବେଳେ କହିଥିଲେ ତ ଅବିକା 6:30 ହେଲାଣି ଫଟାଫଟ ସେ ଆମେ ଇଶା ମୁଁ ରେଡି ହେଇଯାଉଛୁ ତାପରେ ଯାଇ ତାଙ୍କ ଘରେ ଦେଖା କରୁଛୁ ଠିକ୍ ଅଛି ଇଶା ବାଏ କହିବ ଜନି ଭାଇର ବର୍ଥଡେ ଅଛି ତ କେକ୍ ଖାଇବ ବୋଲି ବହୁତ ଏକ୍ସାଇଟେଡ୍ ଅଛି ସକାଳୁ କହୁଛି କି ଜନି ଭାଇ କେକ୍ ଜନି ଭାଇ କେକ୍ ଜନି ଭାଇକୁ ୱିଶ୍ କରିବୁନୁ କି ଜନି ଭାଇକୁ ୱିଶ୍ କରିବୁନୁ କହ ଆଚ୍ଛା ଭିଡିଓରେ କହିଦେ ଜନି ଭାଇ ଦେଖୁଥିବ ଯଦି ହାପି ବର୍ଥଡେ ଟୁ ଜନି ଭାଇ କହିଦେ ହାପି ବର୍ଥଡେ ହାପି ବର୍ଥଡେ ଜନି ଭାଇ କହିଦେ ନାଇଁ କହିବନି ଗଧ ହେଇଛି ଗଧ ତ ଫ୍ରେଣ୍ଡସ୍ ଆମେ ରେଡି ହେଇଗଲୁ ଇଶା ବି ରେଡି ହେଇଗଲା ଇଶା ଆଜି ମିନି ଡ୍ରେସ୍ ପିନ୍ଧିଛି ପାର୍ଟି ନାହିଁ ଯେହେତୁ ବର୍ଥଡେଟା ଅଛି ସେଥିଲାଗି ଟିକେ ସଜବାଜ ହେଇଗଲୁ ଆଉ କୁଆଡ଼େ ତ ଯିବାର ନାହିଁ ଯୁଆଡ଼େ ଗୋଟେ ଚାନ୍ସ ମିଳୁଛି ଟିକେ ସଜବାଜ ହେଇଗଲୁ ବଢ଼ିଆ ଲାଗୁଛି ରାଇଟ୍ ବହୁତ ଦିନ ପରେ ଏମିତିଆ ଲୁକ୍ରେ ଆସିଛି ଆଉ ମୋତେ ବି ଖୁସି ଲାଗୁଛି ଏମିତି ବହୁତ ଦିନ ଯାଏ ଏମିତିଆ ସଜବାଜ ହେଇନଥିଲି ମୋତେ ବହୁତ ଇଚ୍ଛା ଥିଲା ଗୋଟେ ମକା ଖୋଜୁଥିଲି ତ ସଜବାଜ ହେଇଗଲି ଇଶାକୁ ଦେଖନ୍ତୁ ସେ ବହୁତ ଏକ୍ସାଇଟେଡ୍ ଜନି ଭାଇର ବର୍ଥଡେ ତାର ଏଇ ମିନି ନହେଲେ ୟାକୁ ମିନି ନାଁ ଦେଇଛି ଏ ମିନି ନହେଲେ ସେ କୁଆଡ଼େ ବି ଯାଉନି ସେ ପୁରା ରେଡି ମାନେ ସିଏ କୁଆଡେ ଯିବାକୁ କହିବ ମାନେ ସେ ଆଗେ କିଏ କଣ ଖୋଜେ ନା ଇଶା ଆଗେ ୟାକୁ ଖୋଜିବ ମିନି ତ ଆଜିକାର ଗେଟଅପ୍ ଆପଣଙ୍କୁ କେମିତି କଣ ଲାଗିଲା ଆମକୁ କମେଣ୍ଟ ସେକ୍ସନରେ ନିଶ୍ଚିତ ଜଣେଇବେ ସ୍ପେଶାଲି ଇଶା କେମିତି ଲାଗୁଛି ଆପଣ କମେଣ୍ଟ ସେକ୍ସନରେ ସିଓରଲି ଜଣେଇବେ ଠିକ୍ ଅଛି ତ ଚାଲନ୍ତୁ ସେଠି ଯାଇକି ଦେଖା କରୁଛି କଣ ଡେକୋରେସନ କରିଛ ବା ହୋଷ୍ଟ କୁ ଟିକେ ଦେଖେଇବା ହୋଷ୍ଟ ବିଜି ଭାଇ ନମସ୍କାର ବଟେ ଭାଇ ସବୁ ପଡ଼ିଛି ଆଉ ବଟେ ଭାଇ କୁ ବଟେ ଭାଇ ଥକି ଗଲା ଖେଳି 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 ଜନି ରୁଟି ଦାଟ୍ସ ନଟ ରୁଟି ସାର୍ ଦାଟ୍ସ ପିଜ୍ଜା ଆଣ୍ଡ ହି ଇଜ୍ ମେକିଂ ପିଜ୍ଜା କେକ୍ ବଡ଼ ବଢ଼ିଆ ଆଇଡିଆ ସେଟା ଭଲ ଲାଗୁଛି ନାଇଁ ଲାଇଟ୍ ଟା ଦେଲ ଭଲ ଦିଶୁନି ନା ସେ କଣ୍ଟ୍ରାଷ୍ଟ କଲର୍ ମସ୍ତ ଲାଗେ କାହିଁକିନା ସେ ଯୋଉ ଭିତରେ ନା ସେ ଯୋଉ ପର୍ପଲ୍ କଲର୍ଟା ଆସୁଛି ନା ଲାଇଟ୍ ଦେଲାରୁ ସେଟା ଆସୁନି ବହୁତ ଏଲିଗାଣ୍ଟ ଦିଶୁଛି Much smarter than you. Yeah. She's in the Aori Kandhi Hota Pattare. What is 1+1? ଇଶା ତ ଗଧ ଦିନକୁ ଦିନ ହଉଛି ଇଶା ଅରମାନ ଭାଇ ଇଜ୍ ଆସ୍କିଂ ସମଥିଂ ହ୍ୱାଟ ଇଜ୍ 1 ପ୍ଲସ୍ 1 ମାଷ୍ଟର ଗଡ ପ୍ଲସ୍ 1 ଇଶା 1 ପ୍ଲସ୍ 1 ଗୋଟେ ଥାପଡ ବଜେଇଲୁ ତାକୁ ଇଶା ହ୍ୱାଟ ଇଜ୍ 1 ପ୍ଲସ୍ 1 ତାଙ୍କ ଆଜିର ରବର୍ଟକୁ ଚାଲିବାକୁ ଦେ ଜନ ଭାଇ ଚଲଉଛି ପରା ଡାଡି ଓପନ୍ ଚକଲେଟ୍ ଖାଇ ସାରିଲାଣି ପୁଣି ମିଠା ଫିଠା ବାହାର କରନି ପୁଣି ନହେଲେ ମିଠା ଖାଇବା ଆଉ କିଛି ଖାଇବେନି ସାଲାଡ଼ ଚଟନୀ ବଟ କିଏ ଗୋଟେ ପନିର କଡ଼ାଇ ପନିର ହାଣ୍ଡି ପନିର ସାଲାଡ଼ ସାଲାଡ଼ ଦେନ୍ ଦିସ୍ ଇଜ୍ ସମୋସା ପିଜ୍ଜା କାଲି ଜାନୁଆରୀ 12 ୟୁଥରେ ଫାୟାରମ୍ୟାନ୍
अरे यू आर गिविंग हाउस और व्हाट आर यू डूइंग लाइट बंद करता है नहीं था Happy birthday to you. Happy birthday to you. Happy birthday to Johnny. Happy birthday. Bless you. Come, pull it. Come, pull it. You know what to say? Kiss her, come. Johnny, come over. Isa, stand up. Stand up. Arman, ja. Nick. That's it. चलो आम समस्ते गोटे ग्रुप तुमने तो जीवन का मतलब हमको है सिखलाया भूल सारी थी हमारी अब समझ में आया मैं तेरा शुक्र करूं happy to have written gift say thank you to auntie say thank you bade mama no ha no this is so bad tobe bhai golu no bond karna ta patti bond karna khali emti khaya go phopad बोला